ລັກຄະນາລາສີພິຈິກ ມີຄວາມເຂັ້ມແຂງ, ຂະຫຍັນໝັ່ນພຽນ ແລະ ກ້າຫານເປັນຢ່າງມາກ, ອັນຈະນຳມາຊຶ່ງຄວາມໝັ້ນຄົງ ແລະ ລາບຜົນສູ່ຕົນ. ໃນຊ່ວງຕົ້ນເດືອນເປັນຕົ້ນໄປ, ໂຊກລາບວາສະໜາຂຶ້ນຢູ່ກັບຝີມື ແລະ ຄວາມພຽນຂອງຕົວເອງ. ວັນທີ 1 ພຶສຈິກາ ຈະມີໂຊກມີລາບ. ໂຊກລາບມີຈາກທີ່ຢູ່ອາໄສຂອງລູກຫຼານບໍລິວານ ຫຼື ໄດ້ໃຫ້ທານແກ່ສັດ, ໄດ້ໃຫ້ທານແກ່ເດັກກຳພ້າ ເປັນຂະໜົມນົມເນື້ອຂ້າວປາອາຫານຕ່າງໆ ຈະມີໂຊກມີໄຊ. ສ່ວນໃນວັນທີ 16 ພຶສຈິກາຍົນ ຈະໄດ້ລາບໄດ້ຜົນຈາກຄົນທາງໄກ ຫຼື ເລກທີ່ຊັບສິນມໍລະດົກຂອງຕົວເອງ. ເລື່ອງຂອງການເງິນລາຍໄດ້ນັບວ່າເດັ່ນດີມາກ ແລະ ກໍເປັນລາຍໄດ້ທີ່ມາແບບສັບພລັນ ໂດຍໄດ້ຮັບການສະໜັບສະໜູນຈາກຜູ້ຫຼັກຜູ້ໃຫຍ່, ເຈົ້ານາຍ, ພໍ່ແມ່, ຄູບາອາຈານ, ຜູ້ບັງຄັບບັນຊາ, ຝີມື ແລະ ຄວາມດີງາມຂອງຕົວເອງນະຄັບ. ໂອກາດມີລາບລອຍກໍສູງມາກດ້ວຍໃນເດືອນພຶສຈິກາຍົນ.